ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 25 ኦክቶበር ሰነት 2023 ዱሉይ ለሀለ አክባር ልቀርብ እግልኩም። አድም አብሐሪሽ አና። ከሰልፍ አርእስ አክባር። እት ምዴርየት ጋላ ነፍሐ እዳረት ደዋይሕ አድቀ ለትበነ ከዛን ዲብ መድሐራት በጽሐ። እት ምዴርየት ሐጋዝ ሰብ መአሰሳት ብሕተ እብ ምራድ ኖሶም እግል ሸባብ ተእሂል ምህናት ለህይቦ ዐለው። ቴበት ንህብ ምዴርየት መንደፈረ ውዛረት ሐርስ እበ ትወድዩ እግሎም ለህሌት አትናያት ሰኒ ለሄሮ ክምሰል ህለው ሸርሐው። ምን አክባር ካርጅ፣ መነዘመት መጅልስ ቅራን ዲብ ቃዛ ጀራይም ጀረ ክምሰል ሀላ ተዐገበት። ዒራቅ ወሱርያ ህጁማት ዲብ ረአስ አህዳፍ አሜሪካ ዲብ ልትኬለም መጽእ። ሩስያ መካይድ አሜሪካ ክምሰል አክተመ ሐበረት። ምን አርእስ አክባር ዲብ ተፋሲሉ። እት ምዴርየት ጋላ ነፍሐ እዳረት ደዋይሕ አድቄ ለአትበነ 14 ምትር መትወቃል ለቡ ከዛን ዲብ ዮም 24 ኦክቶበር ደሐረ። እሊ እብ እዳረት አቅሊም ምግብ ወናይ ሽቅል ሰብ ሽርከተ ለአትበነ ከዛን፣ ቃእድ ምግባይት ጀብሀት ብሪጋደር ጀነራል ተክለ ክፍላይ ወመዲር ዓም ቅስም እዳረት ወማልየት አቅሊም ምግብ አሰይድ ተኬ ቀለተ ደሐረዉ። ምዲር ለምዴርየት አሰይድ መሓሪ ዮሐንስ ወመስኡለት እዳረት ደዋይሕ መርሐኖ ወዐድቀ አሰይደ ፍረወይኒ ብርሃነ እተ ለአስመዐዉ ከሊማት፣ ስካን መርሐኖ፣ ዐደምዘማት ወዐድቀ ክምሰልሁመ አንፋር ቅዋት ድፋዕ ክፈል ዴሽ 19 ለወደዉ ዶር ዲብ ለሐምዶ፣ ለከዛን እግል መደት ረያም ክድመት ጀላብ እግል ለሀብ ስካን እብ ትሉሉይ መታብዐት እግል ሊደው እሉ ትፋነው። እት አቅሊም ምግብ መስኡል ውሕደት ሕፍዘት ማይ ወትርበት እንጅነር ተስፈማርያም መንግስቱ እብ ጀሀቱ፣ ለከዛን 100,000 ምትር መካዕብ ማይ እግል ልጽበጥ ክምሰል ቀድር፣ ወእትሊ ወክድ እሊ ሐድ 4 ምእታይት ማይ እክእሉል ክምሰል ሀለ ዲብ ሸርሕ፣ እምበል ለእግል ዔማት ማይ ሲቶ አዳም ወንዋይ ለገብእመ፣ ዐማር ሐርስ እንደ አትናያተ መናበረት ሸዐብ ዲብ አስነዮት ለትወቀለ ዶር እግል ለአግዴ ሰእየቱ ሸርሐ። ምዲር ዓም ቅስም እዳረት ወማልየት አቅሊም ምግብ አሰይድ ተከ ቀለተ ወቃይድ አርካን ክፈል ዴሽ 19 ሌተናል ኮሎኔል ብርሃነ ዑቅበገርጊስ እብ እንክሮም፣ ለቀጥረት ቅጥረት እግል ትትሐፈዝ አሳስ ኩሉ በርናምጅ ዐማር ክምሰልቱ ዲብ ለሐብሮ፣ ዲብ ለትፈናተ ድዋራት ለሰርገል ለሀላ ወራታት ዝያድ እግል ለአተላለ ትፋነው። እት ደንጎባ እግለ እተ ካድም ለሻረከው ሸሃዳት ሐምደ ተሀየባ። ከዛን ዐድቄ ምን አስመረ 10 ኪሎ ሜትር እብ እንክር ግብለት ራይም ልትረከብ። እት ምዴርየት ሐጋዝ ሰብ መአሰሳት ብሕተ እብ ምራድ ኖሶም እብ ፍዕል ወሸርሕ ላተላ ተእሂል እግል ሸባብ ለህይቦ ህለው። እትሊ ወክድ ጎነ 38 አዋልድ ለብእቶም 121 ሻብ እብ ምህናት ነጃረት፣ ሕዳደት፣ አትሳናይ ከህረበት፣ መቶራት ማይ ወብዕድ ለከስስ ተእሂል ነስኦ ክምሰል ህለው ወኪል ኤሪና ምነ ምዴርየት ሐበረ። በዐል መአሰሰት ሕዳደት ወነጃረት መምህር አቶ ብርሃን ትካቦ ምስል ኤሪና እተ ለወደየ መቃበለት፣ ስስ አዋልድ ለብእቶም 44 ሸባብ እግል መደት ስስ ወሬሕ እብ ነጃረት ወአትሳናይ ክጡጥ ከህረበት ተእሂል ለህይቦም ክምሰል ሀለ ዲብ ለሐብር፣ እግለ በርናምጅ ለነዘመ መሕበር ወጠን ሸባብ ወደረሰ ኤሪትርያ ሐመደ። መምህር አቶ ብርሃን እንደ አትላ፣ ሸባብ መጥመጦር ድራሰት አካድምየቶም መቅደረቶም ዲብ ምህናት እግል ልጠውሮ ወእብ አክላቅ እግል ልትረበው አትፋቀደ። ለሸባብ እተ ሀበው ረአይ፣ ለእሉ ደርሶ ህለው ድሩስ ምስል ምዩሎም ለገይስ ሰበት ቱ፣ ዝያድ ፍገሪት ክምሰል ትትረከብ ምኑ ዲብ ሸርሖ፣ ምን እሊ ወለዐል እግል ልትከደም እቱ ትፋነው። መስኡል መክተብ መሕበር ወጠን ሸባብ ወደረሰ ኤሪትርያ ምዴርየት ሐጋዝ ሻብ በሺር መሐመድ እተ ሀበዩ ተውዴሕ፣ እሊ እግል ሸባብ ልትሀየብ ለሀለ ተእሂል ምህናት፣ ክም ምራድ ለተትሐዘ ፍገሪት ጀላብ እግል ትትረከብ ምኑ ዶር ወመሻረከት ሰብ ሽርከት እግል ልትወቀል ትላከ። ግረ እላመ እሊ ለመስል ተእሂል እግል ልትሀየብ ክምሰልቱ ህዬ ሐበረ። ውዛረት ሐርስ እበ ተህይቦም ቱ ለህሌት አትናያት ዲብ ወራታቶም ለልትሐመድ ሄራር ለርኡ ክምሰል ህለው ቴበት ንህብ ምዴርየት መንደፈረ ሸርሐው። ለዲብ ድዋራተ ዐዲ ዛርና ወመንደፈረ ንህብ ተውበ ለህለው ሐረስቶት እግል ኤሪና እተ ለሀበወ ሐብሬ፣ ክል ምኖምከ እግለ መጃል እብ ኦሮ ቀፎ ወፈሀም ሕዱድ ክምሰል አንበተዉ ዲብ ሸርሖ፣ ውዛረት ሐርስ ዲብ ለትፈናተ አውካድ እበ ተህይቦም ቱ ተእሂል፣ ክምሰልሁመ እበ ትገብእ እግሎም ለህሌት ናይ ቀፎታት ወብዕድ መሻቀይታት ሰዳይት ተዋብ ንህብ እበ ሸክል ፊራሮ እንደ ጸብጠዉ እግል ልክደሞ እቱ ብጉሳም ክምሰል ህለው ወደሐው። እት መክተብ ሐርስ ናይለ ምዴርየት መኤምራይ ተዋብ ርዝቅ ንዋይ አሰይድ መሓሪ ወልደብሩክ እብ ጀሀቱ፣ እግል ተዋብ ንህብ ሓለት ጀው ውጢት ወርዝቅ ሰበት ሀላ፣ አሽቃል ተዋብ ንህብ እት ዘይድ መጽእ ክምሰል ሀላ ሸርሐ። አግደ መታክል ቴበት ንህብ ኢሀለዮት አካን ሳብተት ክምሰልሁመ፣ እብ ሐረስቶት ላልትረሽረሽ አድውየት ባልዒን ክምሰልቱ ዲብ ሸርሕ ህዬ፣ ክሎም ሐረስቶት እት ድዋራቶም ምነ ሀላ ሓጃት መትነፍዐት እግል ልግብኦ ምስዳር ወመስኡልየት እግል ልንስኦ ትፋነ። መክተብ ዐመል ወመንገፎ እጅትማዕየት ምዴርየት ስነይ እግል 166 ደረሰ ሕጉዛም ሖል እብ ተማም እግል ለአድርሶም ለቀድር አላት ምህሮ እብ ሰዳይት ለህይቦም ሀላ። ሀደፍለ በርናምጅ ደረሰ እብ ሰበብ ኢረኪብ ማል ምን ተዕሊም እግል ኢልትገሰው ወመትሐሳሮም እግል ልትወቀል ክምሰልቱ ለሐበረት መስኡለተ መክተብ አሰይደ ደሀብ ዩስፍ፣ ለአላት ድራሰቶም እግል ለአተላሉ ወመትጃግረት እግል ልግብኦ ሴድያይ ክምሰልቱ አፍሀመት። አሰይደ ደሀብ እንደ አትሌት፣ አስክ ሳዋ እግል ለትከረው ሐምስ ውላድ ሹሀዳመ፣ እግል ክል ምኖም 2000 ናቅፈ ሰዳይት ማል ክምሰል ገብአት እግሎም ሸርሐት። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት እተ ምዴርየት አሰይድ ዐብደልሐሚድ እስማዒል እብ እንክሩ፣ ደረሰ እብ ሰበብ መሓግዝ እቅትሳድ ምን ተዕሊም እግል ኢሊሪሞ ገብእ ለሀለ ጸገም ፍገሪት ትትረከብ ምኑ ክምሰል ህሌት ዲብ ወዴሕ፣ ሰብ ርዝቅ ምን ገብኦ ወሰብ ሽርከት መዓወነቶም እግል ለአዚዶ ትወሰ። ምን ተለፍዝዮን ኤረትርያ አክባር ዐድ ታብዕ ጸንሐኩም። ሐቆ እለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ቀዛ። እት መንጠቀት ቀዛ እብ ዛህር ኪደት እድንያይ ቃኑን ጀረ ክምሰል ህሌት መነዘመት መጅልስ ቅራን ዲብ ዮም 24 ኦክቶበር አትዐገበት። አሚን ዓም ናይለ መነዘመት አንቶንዮ ጉተሬሽ ዲብ መጅልስ አምን እተ ለአስመዐ ከሊመት፣ ለሐርብ መንገፎ መደንይን ዲብ ሕሳብ ለአተ እግል ልግበእ ክምሰል ወጅቡ ዲብ ሸሬሕ፣ እሊ ዲብ መንጠቀት ቀዛ ገብእ ለሀለ ህጁም ላኪን እብ ድዱ ናይ እሊ አብርያእ እግሎም አረይ ወደ ክምሰል ሀለ አፍሀመ። እብ ሰበብለ ህጁም ዲብ መንጠቀት ቀዛ እግል ትእቴ ለወጅበ ራድኢት እንሳንየት ክምሰል ለትትሐዜ እት ፍዕል ምን ኢወዐለት፣ ወሱክ ጀራይም ዲብ ረአስ አብርያእ ጋብአት ክምሰል ህሌት አትዐገበ። እብሊ እስራኤል ሐቆ ዮም 7 ኦክቶበር እብ ሐማስ ለገብአ ዲበ ህጁም እት ቀዛ ትወድዩ ለህሌት ህጁማት ትሉሉይ ሐድ 6000 ፈለስጢኒ ክምሰል ቀተለው፣ ዝያድ 18000 ክምሰል ተሓከረው ወአላፍ ብዕዳም መሳክቦም ክምሰል ጠለቀው ተቃሪር ለአፍህም። እስራኤል ዲብ መንጠቀት ቀዛ ህጁማት ሐቆለ አንበተት፣ ዲብ ዒራቅ ወሱርያ እት ረአስለ ልትረከብ መዐሳክር አሜሪካ ለገብእ ህጁማት ክምሰል ዜዳ ትሸርሐ። እሊ ለትሐበረ እተ ሐልፈት ሳምን፣ እተ መዐሳክር እበ ጀረ ህጁማት፣ ሰዋጌን ለአለቡ ጥያራት ወሰዋሪክ እብ ሑዱ 18 ዐስከሪ ክምሰል ተሓከረው ሐቆለ ትሸርሐ ቱ። እበ ህጁም እተ መዐሳክር ዲብ ሙምተለካትመ ደማር ብዝሕት ጃርየት ክምሰል ህሌት መክተብ ዐስከርያይ ፔንታጎን አትአመረ። እሊ ትሉሉይ ህጁማት አተላላይ ናይለ ሀለዮት ቅዋት ዐስከርየት አሜሪካ ዲብ ምግባይ ምፍጋር ጸሓይ እት አትዐገቦት ገብእ ለጸንሐ ህጁማት ክምሰልቱ ለአከደ ተቃሪር፣ አሜሪካ እግል እስራኤል ለትወድየ ሰዳይት ክምሰል አዜደታ ክምሰል መክርሀ ለልትዘከር ቱ። አሜሪካ እስክ እስራኤል ለትነድአ ለህሌት ቅያስ ለአለበ ሰዳይት መደረተ እብ ፍንቱይ ዲብ መስኩበት ምግባይ ምፍጋር ጸሓይ ድቅብት ክምሰልተ ልትሸረሕ ጻንሕ ቱ። አሜሪካ ለትወድዩ ኦሮ ቅጥቡ አው አሜሪካ ለትዋልዩ ኦሮ ቅጥቡ እድንያይ ንዛም ክምሰል አክተማ ወእበ ለልትደየር ንዛም ሐዲስ ግረ እለ ክምሰል ኢለሀሌ ሩስያ ዲብ ዮም 24 ኦክቶበር ሐበረት። ሩስያ እሊ ለሸርሐት ርኢስ ጆ ባይደን ዐዱ ንዛም ሐዲስ እግል ተአስስ ሸቄ ክምሰል ህሌት ሐቆለ ሀበዩ ሸርሕ ክምሰልቱ ተአመረ። ለትፈናተ እድንያይ ንዛም እግል ልትአሰስ ንየት ወስታት ክምሰልባ ለትሸርሕ ሩስያ፣ ግረ እላ ዐሚም አሜሪካ እግል ለሀለ ክምሰል ኢትሰምሕመ ውድሕት ህሌት። እግል ልትአሰስ ለወጅቡ ክሉ ለለአረቤሕ እድንያይ ንዛም እግል ክለን ድወል ለለአከስብ እግል ልግበእ ክምሰል ለአስትህሉ ሩስያ ትትቃረም ጻንሐት ተ። ሩስያ ሌጠ እንዴ ኢትገብእ ቀደም እላመ፣ ብዝሓት ብዕዳት ድወል ለኦሮ ቅጥቡ ንዛም ልትባጠራሁ ክምሰል ጸንሐያ ልትአመር። ሓይሳም ወሓይሳት አክባር እግል አትምም ገሌ ምን አርእሱ እግል እትገምግልኩም። እት ምዴርየት ጋላ ነፌ እዳረት ደዋይሕ ዐዲ-ደቀ ለትበነ ከዛን እት መድሐራት በጽሐ። እት ምዴርየት ሐጋዝ ሰብ መአሰሳት ብሕተ እብ ምራድ ኖሶም እግል ሸባብ ተእሂላት ምህናት ለህይቦ ህለው። ቴበት ንህብ ምዴርየት መንደፈረ ውዛረት ሐርስ እበ ትወድዩ እግሎም ለህሌት አትናያት ሰኒ ለሄሮ ክምሰል ህለው ሸርሐው። መነዘመት መጅልስ ቅራን እት ቃዛ ጀራይም ጀረ ክምሰል ሀላ ተዐገበት። ዒራቅ ወሱርያ ህጁማት ዲብ ረአስ አህዳፍ አሜሪካ ዲብ ልትኬለም መጽእ ሀላ። ሩስያ መካይድ አሜሪካ ክምሰል አክተመ ሐበረት። ሓይሳም ወሓይሳት ናይ እለ ሳዐት አክባር እትለ ተምም። ምሴት ኬሮ በርከት ምስል ለተሌ በራምጃትና።